ຢ່າລືມກົດໄລກົດແຊແດ່ເດີ ສູ້ໆເດີ. ນີ້ ເຮົາຕ້ອງສູ້ຍອມຈົນນີ້ນະທຸກຄົນ. FC ທັງຫຼາຍ ໂດຍ ມາກົດໃຈກົດ subscribe ໃຫ້ແດ່. ກົດ subscribe ກົດ subscribe subscribe ເວົ້າຢູ່ ກົດໄລໃຫ້ແດ່. ກົດໄລ ກົດ subscribe ກົດ subscribe subscribe subscribe. ເອົາເນາະພີ່ນ້ອງ ບໍ່ເປັນຫຍັງ ຮຽນຮູ້ກັນໄປທີລະເລັກທີລະນ້ອຍ. ມີແລ້ວກໍສູ້ຕໍ່ໄປ. ແມ່ນນ້ອງເອີຍ. ເພື່ອຂ້າງຫຼັງຍັງມີຄົນທີ່ມາເບິ່ງມາແຍງລາວ. ໂອ້ໂທ້ ເອົາຫຼາຍແທ້ນີ້. ສະບາຍດີ FC ທຸກຄົນ ສູ້ໆນະ ສູ້ໆນະ. ໂອ້ ໂອ້ ປາໂທ້ ພີ່ນ້ອງເອີຍເນາະ ສຸກ ໂອ້ຍ ຢາງໂດດແລ້ວເນາະ. ເຮັດ ເຮັດ ເອົາ ເອົາ ລູດເຂົ້າໄປ ຫັກຊ້າຍໜ້ອຍໜຶ່ງ ນ້ອງຊອນ ເອີຍ ຍົມ. ປາໂທ້ ພີ່ນ້ອງເອີຍເນາະ ສຸດຍອດເລີຍນີ້. ປາໂທ້ ປາໂທ້ ພີ່ນ້ອງເອີຍເນາະ ເຮັດ ເຮັດ ໂອ້ ປາໂທ້ ເບິ່ງ ເບິ່ງ ເບິ່ງນ້ອງເພິ່ນເຮັດ ເອີບ ເອົ້າ ເພັບພໍບໍ່? ປາ ເຈົ້າຂຶ້ນແນວໃດນີ້? ປາ ໃຜເອົາຂຶ້ນຊ່ອຍນີ້? ຂຶ້ນຜູ້ດຽວເລີຍບໍ່ນີ້? ປາໂທ້ ພີ່ນ້ອງເນາະ ເບິ່ງກ່ອນ ໃຫ້ເຮັດແນວໃດບາດນີ້? ສູ້ FC ທຸກຄົນ ສູ້ ໆ ໄມ່ມີອະໄລກໍຕ້ອງສູ້ເອົາ. ໂອ້ ແມ່ນແລ້ວນ້ອງເອີຍເນາະ ຍອມຈົນນີ້ແລ້ວ. ຄັກໆ ສູ້ຕໍ່ໄປ ເຖິງຈະໄມ່ເຮົາ ເຮືອນເຮົາໄມ່ມີອະໄລ ແຕ່ທີ່ໃຈເຮົາຍັງມີ ສູ້ດ້ວຍທັງນ້ຳຕາ ສູ້ດ້ວຍທັງຫົວໃຈ. ແມ່ນນ້ອງເອີຍ ເຮົາຕ້ອງສູ້ຕໍ່ໄປ ໄມ່ຕ້ອງຖອຍ. ນັ້ນແຫຼະ ຂອງແທ້ແຫຼະ ນີ້ເຂົາຈະເອີ້ນວ່າຂອງແທ້. ວ້າ ພີ່ນ້ອງເນາະ ເມື່ອຍບໍ່ນ້ອງ? ເມື່ອຍ. ກິນນ້ຳກ່ອນ ກິນນ້ຳກ່ອນ. ໂດຍ. ນ້ຳເຢັນໆ ນ້ຳເຢັນໆ. ເອົ້າ ໄດ້ແລ້ວບໍ່ໄມ້ຄ້ຳນະບາດນີ້? ປາ ໂຕໄມ້ຄ້ຳແລ້ວກໍພີ່ນ້ອງເນາະ. ເທ່ເນາະ. ເທ່ອີ່ຫຼີນີ້ຮະ ກິນເຕັມ. ໂອ້ ພີ່ນ້ອງ ເອີບ ຊິບໍ່ຫັກບໍ່? ຫັກເດ້ນ້ອງສອນເດ້. ບໍ່. ຄາຄ້ຳກໍບໍ່ມີ. ຫາໂທ້ ຢາງຈົນແບັດ ພິລຶກອີ່ຫຼີ. ເອົາໆ ດື່ມນ້ຳເຢັນໆກ່ອນນ້ອງ. ໂດຍ. ເນາະ. ສູ້ຕໍ່ໄປ FC ທຸກຄົນ ສູ້ໆ ໄມ່ຕ້ອງຖອຍ. ແຕ່ເຮົາບໍ່ມີນີ້ ເຮົາສູ້ເພື່ອຈົນ. ເອົາ ເບິ່ງ ດື່ມນ້ຳກ່ອນ ສັ່ນໝົດມືນີ້. ເມື່ອຍ. ເມື່ອຍ. ໜັກເດ້ພີ່ນ້ອງເອີຍເນາະນີ້. ປາໂຕເນາະ ມື້ກີ້ນີ້ທາງລຸງຈັນເຂົ້າມາເນາະ. ຂຶ້ນພູກົດເກືອບເຮົາລົ້ມ. ຂຶ້ນພູບໍ່ນີ້ຮະ? ນີ້ ເກືອບລົ້ມແລ້ວ. ຕິດຂີ້ດິນ ງ່ຽງໄປພຸ້ນແລ້ວ. ມັນປິ່ນໄປ ມັນແບບວ່າມັນສະໄລ. ອໍ ມັນ ນີ້ເດ້ພີ່ນ້ອງເອີຍເນາະ. ມັນຍາວຫັ້ນນະ. ຖາກກັບຂີ້ດິນມາ ນ້ອງເພິ່ນເກືອບລົ້ມ. ປາ ຄຸ້ມຄ່າອີ່ຫຼີລົດຄັນນີ້ເນາະ. ຊື້ສາມຄັນກໍບໍ່ເສຍດາຍດອກ ອັນຄັນແນວນີ້ພີ່ນ້ອງເອີຍ. ນີ້ແຫຼະ ເຮົາເວົ້າລົດເຮົາມັນໝົດແຮງແລ້ວ ເຮົາໃຊ້ງານມາຕະຫຼອດ. ວ່າລົດເຮົາມັນໝົດແຮງ ໃຊ້ງານມັນຕະຫຼອດຄູ່ມື້. ແກ່ກ້ວຍກໍມັນ ແກ່ມັນຕົ້ນກໍມັນ. ບໍ່ແມ່ນແກ່ບັດໜ້ອຍດຽວ ແກ່ຈົນວ່າຈົນເອົາໄປບໍ່ໄດ້. ຈົນລົດວ່າອືດ. ສົງໄສແຜ່ນຂາດເບິດພີ່ນ້ອງ. ບໍ່ໄດ້ວ່າເບິດແຕ່ແຜ່ນຂາດ ເບິດທຸກຢ່າງ ເສື້ອຜ້າກໍຈົນເບິດ. ເບິ່ງຢູ່ ເພິ່ນເອົາລົງແລ້ວເດ້ນ້ອງ. ພີ່ນ້ອງເນາະ ໄຜ່ນີ້ກໍຄົມຂະໜາດພີ່ນ້ອງເນາະ ບາດແຂ້ງຂານີ້ຄັນ ເຮັດ ຮື້ອອກແລ້ວພີ່ນ້ອງເນາະ. ເປັນຕອນອາຊອນເຮັດວຽກເດ້. ນີ້ ເຂົາຈະເອີ້ນວ່າ ເຫັນແລ້ວ ເຮັດວຽກ ຄວາມຈິງ ເປີດເຜີຍແລ້ວ ຄວາມຈິງທີ່ສຸດແລ້ວນີ້. ເມື່ອຍກໍເມື່ອຍ ໜັກກໍໜັກ. ສູ້ເພື່ອໃຈ ສູ້ເພື່ອດ້ວຍນ້ຳຕາ. ໂທ້ ພີ່ນ້ອງເນາະ ສົມບຸກສົມບັນອີ່ຫຼີ. ອື່ນກໍກາບທັກທາຍສະບາຍດີພໍ່ແມ່ພີ່ນ້ອງໝູ່ເພື່ອນກັນເບິດສູ່ຜູ້ສູ່ຄົນເນາະ. ອັນນີ້ກໍເປັນ EP 2 ທີ່ຍັງຢູ່ໄຮ່ນ້ອງສອນເພິ່ນພີ່ນ້ອງເນາະ. ຍິນດີຕ້ອນຮັບເຂົ້າສູ່ຊ່ອງບ່າວເຜິ້ງເດີພີ່ນ້ອງເນາະ. ເອົ້າ ເວົ້າກັນຫຼາຍຢ່າກັນຫ່າງ ມາເບິ່ງທາງນ້ອງສອນເພິ່ນເຮັດວຽກເຮັດງານພຸ້ນ. ຄ່ອຍໆ ນ້ອງ ຄ່ອຍໆ ໃຈເຢັນໆ ໄມ່ຕ້ອງລີບ. ຮຶບ ເອົ້າ ເອົ້າ ລົ້ມໃສ່ລາວເບິດແລ້ວພີ່ນ້ອງເນາະ. ອັນນັ້ນມັນຢາກກ່ຽວເນາະ ເລີຍເອົາມາໃໝ່. ເອົາມາຢູ່ສວນເຈົ້າເອງບໍ່ນ້ອງອັນນີ້? ບໍ່ ຄໍມັນເຂົາ. ອໍ ເພິ່ນກໍໃຊ້ບໍ່ເບິດດອກເນາະ. ໂດຍ. ອັນນີ້ກໍເບິ່ງຢູ່ ຂໍໄດ້ກ່ອນນີ້. ເອົາໂລດ ເນາະ ເອົາໄວ້ໃຫ້ນ້ອງເພິ່ນໃຊ້ຊະ ພີ່ນ້ອງເນາະ ແລ້ວຊິຂໍເມືອໄວ້ເປັນທີ່ລະລຶກເນາະ. ໂອ້ ເຫຼັກກໍເຫຼັກເສັ້ນ ເຂົາເອີ້ນເຫຼັກສອງຫຸນບໍ່ ຄືສີ່ຫຸນນີ້ ບ່າວເຜິ້ງກໍເອີ້ນບໍ່ຖືກ ພີ່ນ້ອງເນາະ ລືມເບິດແລ້ວ. ເຈົ້າເອົາຂຶ້ນ ເຈົ້າຄ້ຳໄວ້ຊີ້ບໍ່ ເຈົ້າເອົາຂຶ້ນນະນ້ອງຊອນ? ຄ້ຳແບບນີ້. ບໍ່ລົ້ມບໍ່? ຄ້ຳໝົດສອງຂ້າງເລີຍ ມັນບໍ່ລົ້ມ. ແລ້ວກໍເອົາກາງໄວ້ນີ້ ຕີນມັນນີ້ ຢ້ານມັນໄປ. ຄ້ຳຂາກາງ. ໂດຍ. ຂາກາງລາວກໍຫ້ຽນຈົນເບິດ ພີ່ນ້ອງເນາະ. ເອົາ ບ່າວເຜິ້ງກໍຊິບໍ່ສໍ້ນ້ອງເພິ່ນດອກ ພີ່ນ້ອງເນາະ ຊິຊ່ອຍຕັດ ຊ່ອຍສຽບມັນໃຫ້ກໍແລ້ວກັນເນາະ. ອຶບ ອຶບ ອູ້ ອູ້ ຂ້ອຍຮູ້ແລ້ວບາດນີ້ ເປັນຫຍັງນ້ອງເພິ່ນຈັ່ງລ່ຳບຶກໂຕໃຫຍ່ເນາະ. ນີ້ແຫຼະ ອອກກຳລັງກາຍແບບວິຖີຊາວບ້ານເນາະ ເຮັດໄຮ່ໃສ່ສວນ ຖືວ່າສຸດຍອດ. ນ້ອງເພິ່ນກໍໄປດົນເຕີບເດ້ພີ່ນ້ອງເນາະ ປະມານເຄິ່ງຊົ່ວໂມງຮອດບໍ່? ຮອດແລ້ວເນາະ ເຄິ່ງຊົ່ວໂມງກີ້ນີ້. ຮອດແລ້ວ ດົນແລ້ວ ມັນກໍໄກເຕີບຢູ່. ໄກຢູ່ໃດເນາະ. ໂດຍ. ເພິ່ນໄປຍໍຂຶ້ນນີ້ກໍ ປາໂດ ໄປເກັບເອົາບໍ່ນ້ອງ ຫຼືວ່າເປັນກອງໄວ້? ໄປເກັບເອົາລະ. ໄປເກັບມາລວມກັນແລ້ວກໍເອົາຂຶ້ນລົດອີກ. ໂດຍ. ອໍ ບໍ່ໄດ້ກອງໄວ້ຕ່າງຫາກເນາະ. ບ່າວເຜິ້ງກໍໄດ້ໄປຄືຊີ້ແຫຼະ ໄປແລ້ວກໍບໍ່ມີບ່ອນນັ່ງລົດໄປມາ ຢ້ານມັນລຳບາກນ້ອງເພິ່ນ ພີ່ນ້ອງເນາະ ກໍເລີຍລໍຖ້ານ້ອງເພິ່ນຢູ່ນີ້ ຕັດມັນຖ້ານ້ອງເພິ່ນກໍໄດ້ໜ້ອຍໜຶ່ງ ພີ່ນ້ອງເນາະ. ມີແຕ່ມັນອ່ອນເນາະ ຢາງນີ້ກໍຊື້ໄດ້ນີ້ເນາະ ຊື້ໃນເຮືອນຫວຽດໄດ້ນີ້ເນາະ. ໂດຍ. ເສັ້ນເທົ່າໃດນີ້? 5000. ເສັ້ນ 5000. ເວົ້າຖືກຢູ່ຊັ້ນເນາະ ບໍ່ຖືກ ແມັດເລກ ແມັດໜຶ່ງ 5000. ແມັດລະ 5000. ໂດຍ. ໄລ່ເປັນແມັດ ນີ້ 5000 ເນາະ. ໂອ້ 40-50 ຢູ່ໄດ້ເບິດນີ້ກໍໄດ້ 30 40 50 ພຸ້ນແຫຼະ. ອຶບ ນີ້ແຫຼະໜັກ. ເບິ່ງຢຽບນ້ຳເດ້ນ້ອງ. ໂດຍ. ຄືວ່າເຫັນນ້ຳໝາກຈັບຢູ່ ຢຽບນ້ຳໝາກຈັບ ໂອ້ຍ ເຂົ້າສະໜິມຊ້ຳ. ມີຢູ່ນ້ຳ. ຄ່ອຍໆ ພັກກ່ອນກໍໄດ້ບໍ່? ຮະ? ພັກກ່ອນບໍ່? ໂອ້ຍ ພັກກ່ອນແຫຼະ ຕາຍ. ຫາກໍມາກີ້ມືແລ້ວຈົນສັ່ນ ພີ່ນ້ອງເນາະ. ໂອ້ ຫິວເຂົ້າແລ້ວບໍ່? ຫິວແລ້ວບໍ່ເຂົ້າ? ຍັງ. ຍັງເນາະ. ໂດຍ ຫາກໍກິນນີ້ ກິນຢູ່ພຸ້ນນະ. ກິນເຂົ້າມາເບິດອັນສອງຖົງ ພໍດີໂລໜຶ່ງ ພໍດີນ້ອງເພິ່ນກິນ ພີ່ນ້ອງເນາະ. ສົມກັບເພິ່ນກິນເຂົ້າເຮັດວຽກກໍຖືວ່າສຸດຍອດ ພີ່ນ້ອງເນາະ. ອັນນີ້ເດ້ສະນ້ອງ ມັນເປັນອັນສວນໄຮ່ໄວ້ນີ້ ຊາວບ້ານໃນບ້ານນີ້ບໍ່ ຫຼືວ່າບ້ານອື່ນ? ບ້ານອື່ນ. ເນາະ ເພິ່ນກໍປູກມັນ ລາວກໍເມື່ອຍ. ມີຄົນຖາມວ່າ ເປັນຫຍັງອາຊອນຄືໄອຕະຫຼອດ? ໄອແລ້ວເຮັດວຽກໜັກ ເຮັດວຽກບໍ່ໄດ້ພັກ. ເຂົາບໍ່ໄດ້ເຫັນບໍ່ ໂອ້ຍ ເປັນຫຍັງເຈົ້າຄືບໍ່ໄດ້ຂະຫຍັນ ບໍ່ໄດ້ເຮັດຫຍັງ? ກໍສູ້ຢູ່. ແຕ່ຈັກຊິສູ້ແນວໃດ ກໍສູ້ ເຮັດປານນີ້ແຫຼະເນາະ. ສ່ຳນີ້ແຫຼະ ກໍຖືວ່າສຸດຍອດເລີຍນ້ອງເອີຍເນາະ. ໂດຍ ສູ້ສ່ຳນີ້ແຫຼະ ເວົ້າຢາກເພິ່ງພໍ່ ພໍ່ກໍກິນເຫຼົ້າ. ເວົ້າຢາກເພິ່ງແມ່ ແມ່ກໍຕາຍແລ້ວ. ຕ້ອງເຮັດຜູ້ດຽວແບບນີ້ແຫຼະ. ມື້ລະໜ້ອຍ ມື້ລະໜ້ອຍ ສູ້ຕໍ່ໄປ. ມັນນີ້ມີແຕ່ເຈົ້າປູກຜູ້ດຽວບໍ່ ຫຼືວ່າທາງຕູ້ພໍ່ມາປູກຊ່ອຍ? ຖືກມັນບໍ່ໄດ້ກິນເຫຼົ້າກໍມັນມາປູກແດ່ ຖືກມັນບໍ່ໄດ້ກິນກໍປູກຜູ້ດຽວເຮົາ ຄືແບບນີ້. ສົມມຸດວ່າເພິ່ນກິນເຫຼົ້າ ເພິ່ນກໍມາປູກຊ່ອຍຊີ້ບໍ່? ໂດຍ. ເປັນອັນຄຳວ່າມັນນີ້ ຄືວ່າເອີ້ນພາສາຊາວບ້ານເພິ່ນເດີພີ່ນ້ອງເນາະ. ທາງບ້ານເພິ່ນເອີ້ນກັນແນວນີ້ພີ່ນ້ອງເນາະ. ຖ້າຜິດພາດປະການໃດກໍຂໍໂທດຂໍອະໄພພີ່ນ້ອງເນາະ. ທາງບ້ານເພິ່ນຊິເວົ້າຈັ່ງຊີ້ພີ່ນ້ອງເນາະ. ເພິ່ນພຸ້ນແຫຼະ ມາຕັ້ງແຕ່ກົກແຕ່ເຄົ້າເພິ່ນຜູ້ກໍວ່າໄດ້ເນາະ. ເພິ່ນຊິເອີ້ນກັນແບບນີ້ ແຕ່ດຽວນີ້ຖືວ່າເບົາລົງແລ້ວເດ້ເນາະ. ເມື່ອກ່ອນນີ້ຄືຊິໜັກກວ່ານີ້ຢູ່ເນາະ. ໂດຍ. ພັກກ່ອນນ້ອງ ໃຈເຢັນໆ. ກະທິງແດງໃນທາງຫຼັງເຈົ້ານະ ໃສ່ຈັກບາດເບິ່ງຢູ່ຫາ ນ້ຳອີກຂວດໜຶ່ງກໍເອົາມາກິນໂລດຫາເນາະ. ຈະໄປໄດ້ຈະອອກໄປຊື້ເອົາໃໝ່ບໍ່ຍາກດອກ. ຂອບໃຈທີ່ຖືກະທິງແດງໃຫ້. ໂອ້ ບໍ່ເປັນຫຍັງນ້ອງເອີຍເນາະ. ອ້າຍກໍດີໃຈຄືກັນ ເຫັນນ້ອງເຮັດວຽກເຮັດງານ ຖືວ່າສຸດຍອດເລີຍແຫຼະເນາະ. ເຮັດວຽກຈັ່ງຊີ້ນີ້ ພາຍພາກໜ້ານີ້ຊິສະບາຍນ້ອງເອີຍເນາະ. ໂດຍ ສູ້ທົນເອົາຫັ້ນແຫຼະ. ອັນນີ້ກໍມີແຕ່ 3 ປີນີ້ແລ້ວສູ້ ແຕ່ບໍ່ໄດ້ຫຍັງ. ພໍແຕ່ໄດ້ຊື້ເຂົ້າຊື້ນ້ຳບໍ່? ໂດຍ ໄດ້ຊື້ແຕ່ເຂົ້າກັບນ້ຳ ແບບວ່າມັນບໍ່ໄດ້ຂຶ້ນ. ໂລລະ 1000 ຊິໄດ້ຫຍັງ? ເຂົ້າກໍ 600,000 ປາຍ 700,000 ດຽວນີ້ເປົາໜຶ່ງ. 700,000 700,000 ກວ່າເດ້ນີ້. ໂດຍ. 670,000 ໝົດ ຊື້ເຂົ້າ ອັນເພິ່ນລົດໃຫ້ທາງອາຈານລາວນະ 670,000 ປົກກະຕິກໍ 700,000 ພີ່ນ້ອງເນາະ. ແລ້ວກໍແປງລົດນີ້ອີກ ລົດນີ້ຂາດມັນໝົດແລ້ວ ແປງລົດ ໄປໃສ່ຄາດໃໝ່ເດ້ນີ້ ໃສ່ແລ້ວບໍ່ໄປເດ້ນີ້ຈັກໜ້ອຍ. ໂດຍ ລ້ານປາຍແລ້ວໃສ່ຄາດໃໝ່. ບໍ່ວິດໜ້າຝົນ ພີ່ນ້ອງເນາະ ໜ້າຝົນນີ້ ບໍ່ວິດ. ລ້ານປາຍກໍຕີເປັນເງິນກໍປະມານພັນກວ່າບາດ ພີ່ນ້ອງເນາະ ປ່ຽນແຜ່ນຄາດເນາະ. ໃສ່ຂາກ້ອງໃຫ້ປ້າລຸງເບິ່ງກ່ອນ ພີ່ນ້ອງເນາະ. ເອົາ ເອົາ ກິນນ້ຳຫວານຈັກໜ້ອຍເດີພໍ່ລຸງ. ນີ້ ກິນນ້ຳຫວານຈັກໜ້ອຍ. ໂດຍ ມາ ມາ ກິນນ້ຳຫວານ. ໃຫ້ມີເຫື່ອມີແຮງສູ້ຕໍ່ເນາະ. ທາງເຮົາກະມີແຕ່ໃຫ້ກຳລັງໃຈແຫຼະພີ່ນ້ອງເນາະ ຈັກຊິຊ່ອຍເພິ່ນແນວໃດ ເບິ່ງເພິ່ນເຮັດກະ ໂອ້ໂດ ເຂົ້າໄປໃກ້ຄືຊິບໍ່ໄດ້ຊ້ຳເນາະ ໂດຍ ບໍ່ໄດ້ໄປຂ້ອງແຂ້ງຂ້ອງຂາເພິ່ນ. ເກືອບລົ້ມແລ້ວ ຖ້າລົ້ມ ເອົາຂຶ້ນບໍ່ໄດ້ບໍ່? ເອົາຂຶ້ນບໍ່ໄດ້ເລີຍ ໜັກເນາະ. ຕ້ອງຖອດໄວ້ ເອົາລົງໝົດໄວ້ກ່ອນ ຊິໃສ່ໃໝ່. ດີແຕ່ບໍ່ລົ້ມ. ໂດຍ ຖ້າວ່າລົດລົ້ມລົງປຶບນີ້ ຄືວ່າມັນໜັກ ຍໍຂຶ້ນບໍ່ໄດ້ພີ່ນ້ອງເນາະ ຄົນດຽວນີ້. ໂດຍ ຕ້ອງເອົາມັນອອກເບິດ ທີ່ວ່າເອົາເກັບຂຶ້ນລົດນີ້ນະ ເກັບອອກແລ້ວກໍຈັ່ງເກັບຂຶ້ນໃໝ່. ໂດຍ ມື້ນັ້ນຈົນຢາກຊິໄຫ້ ມັນລົ້ມ. ໂອ້ຍ ທາງແບບວ່າມັນເປັນຂຸມຫັ້ນ. ໂດຍ ແລະມັນເປັນນ້ຳ ຈັ່ງໃດ ມັນລື່ນ. ທາງມັນລື່ນ ມັນລື່ນຂີ້ຕົມເນາະ. ໂດຍ ຝົນຕົກໃໝ່ຊ້ຳພີ່ນ້ອງ ແລ້ວກໍລົ້ມບາດດຽວເລີຍ ຕັບໂລດ. ໂດຍ ຈົນຖອດອອກອີກພໍແຮງ ສອງຄົນເຮົາກັບຫຍັງ ກັບຄົນຢູ່ບ້ານເຮົານັ້ນ ມັນຍໍຊ່ອຍເຮົາບໍ່ແພ້ ໜັກໂພດບໍ່. ເພາະເຈົ້າໃສ່ຫຼາຍເນາະ. ໂດຍ ລາວນີ້ເຮັດວຽກນີ້ຖືວ່າແບບເຮັດເຕັມທີ່ຫັ້ນນະ ເພື່ອວ່າຢາກແລ້ວໄວ ແລ້ວກະ ໂດຍ ເມື່ອຍກໍເມື່ອຍທີດຽວ ແລ້ວກະ ໂດຍ ເມືອຢູ່ເຮືອນຢູ່ຊານ ຫາໜຶ້ງເຂົ້າໜຶ້ງນ້ຳອີກພີ່ນ້ອງເນາະ. ໂດຍ ເພາະວ່າທາງພໍ່ເພິ່ນກໍ ໂດຍ ໄປ ຄືວ່າແຫຼະພີ່ນ້ອງເນາະ ຈັກຊິວ່າໃດກໍບໍ່ຢາກເວົ້ານຳເພິ່ນພີ່ນ້ອງເນາະ. ໂດຍ ເພິ່ນກໍເຖົ້າແຫຼະ ຄືວ່າແຫຼະ ທາງລູກບອກກໍ ທາງພໍ່ເພິ່ນກໍໃຫຍ່ເຖົ້າແລ້ວເນາະ ກໍ ໂດຍ ຈັກຊິບອກວ່າໃດ ບໍ່ຄືບອກເດັກນ້ອຍເດ້ພີ່ນ້ອງ. ໂດຍ ບອກຜູ້ໃຫຍ່ນີ້ ສູ້ຊົນເອົາແຫຼະນ້ອງເອີຍເນາະ. ໂດຍ ທັງອ້າຍ ພວກອ້າຍນີ້ກໍຍັງສູ້ຊົນເອົາເນາະ ຖ້າບໍ່ເຮັດມັນກໍບໍ່ມີກິນອີ່ຫຼີໃດເນາະ ກໍມີແຕ່ນີ້ແຫຼະ. ເວລາພັກກໍເມືອແຕ່ນີ້ ເວລາໜຶ້ງເຂົ້າໜຶ້ງນ້ຳກໍພັກຜ່ອນ ແລ້ວກໍອາບນ້ຳ ແລ້ວກໍນອນ. ແລະບໍ່ມີກໍເຮັດວຽກຕໍ່ ຈັກໜ້ອຍແລ້ວປູກກໍເສຍຫຍ້າມັນອີກ. ເສຍຫຍ້າມັນອີກບໍ່ນີ້? ໂດຍ ບັດແລ້ວປູກນີ້ຍັງບໍ່ແລ້ວ ຢູ່ທາງພຸ້ນໝົດ ຕາຍແລ້ວ. ຮອດໃສດິນເຈົ້ານີ້ນ້ອງ? ຮອດບ່ອນພຸ້ນ ບ່ອນກົກໝາກບົກພຸ້ນມາພີ້. ອໍ ກົກບົກສາມຕົ້ນລຽງກັນນີ້ແມ່ນເນາະ? ບໍ່ແມ່ນ ກົກໝາກບົກນີ້. ຕົ້ນທີສາມນັ້ນ? ໂດຍ ຕົ້ນທີສອງນີ້ບໍ່ວັນ. ຮອດຕົ້ນທີສອງປຶບ ແລ້ວກໍຍາວມານີ້ບໍ່? ໂດຍ ຮອດພຸ້ນບໍ່? ຮອດຕົ້ນ ໂດຍ ເສົາໄຟລິມທາງພຸ້ນບໍ່? ໂດຍ ເອີເນາະ ອ້າຍເຈົ້າຕະກີ້ ອ້າຍເຈົ້ານີ້ ອ້າຍຄຳ ອ້າຍສອນເຈົ້ານະ ອ້າຍຄຳນະ ມັນຢູ່ຂ້າງພຸ້ນ ມັນ ປັນກັນຮຽບຮ້ອຍ. ໂດຍ ອັນນີ້ເປັນຂອງເຈົ້າຄົນດຽວເລີຍ? ໂດຍ ແຕ່ວ່າໂສະໂນດທີ່ດິນຍັງບໍ່ມີບໍ່? ບໍ່ມີ. ແຕ່ວ່າຊິຂາຍຊິຫຍັງກໍຕ້ອງໄປເຮັດໂສະໂນດທີ່ດິນໃຫ້ພໍ່ ພໍ່ເຈົ້າກໍເປັນຄົນລົງລາຍລັກອັກສອນໃຫ້ວ່າດິນເຈົ້າສ່ຳນີ້ສ່ຳນີ້. ໂດຍ ພີ່ນ້ອງເນາະ ມີແຕ່ໜ້ອຍດຽວນັ້ນແຫຼະທີ່ດິນ ກໍຢູ່ພຸ້ນກໍໄກແຫຼະ. ຢູ່ພຸ້ນເປັນຂອງໃຜຊະ ຂອງເຈົ້າບໍ່ ຫຼືຂອງອ້າຍ? ຂອງເຮົານີ້. ຂອງເຈົ້າສອງບ່ອນເນາະ. ໂດຍ ພໍໄດ້ເຮັດຢູ່ໃສ່ກິນພີ່ນ້ອງເນາະ ແມ່ນຫັ້ນແຫຼະ. ມັນເຮັດກໍໄດ້ຢູ່ ກວ້າງເຕີບທີ່ດິນຢູ່ນະ. ຮອດ 4 ເຮັກຕາ. 4 ເຮັກຕາ ເຮັກຕາໜຶ່ງນີ້ເທົ່າໃດເນາະ 100 ແມັດຮອດບໍ່? 100 ແມັດ. ເຮັກຕາໜຶ່ງຕໍ່ 100 ແມັດບໍ່? ໂດຍ ທາງບໍ່ເພິ່ງກໍບໍ່ຮູ້ພີ່ນ້ອງເນາະ ອັນຖ້າວ່າປ້າລຸງ FC ທ່ານໃດຮູ້ກໍເມັ້ນມາບອກເດີເນາະ 4 ເຮັກຕາ ປະມານຕົກຢູ່ຈັກໄຮ່ເນາະ. ຢ່າລືມກົດໄລກົດແຊແດ່ເດີ ສູ້ໆເດີ. ນີ້ ເຮົາຕ້ອງສູ້ຍອມຈົນນີ້ນະທຸກຄົນ. ເອີ ພີ່ນ້ອງ FC ທັງຫຼາຍ ໂດຍ ມາກົດໃຈກົດ subscribe ໃຫ້ແດ່. ກົດ subscribe ກົດ subscribe subscribe ເວົ້າຢູ່ ກົດໄລໃຫ້ແດ່. ກົດໄລ ກົດ subscribe ກົດ subscribe subscribe subscribe. ເອົາເນາະພີ່ນ້ອງ ບໍ່ເປັນຫຍັງ ຮຽນຮູ້ກັນໄປທີລະເລັກທີລະໜ້ອຍເນາະ ໃຫ້ນ້ອງເພິ່ນພັກເພິ່ນເຊົາກ່ອນ ຕັດມັນແຫຼະເນາະ ນ້ອງນີ້ເພິ່ນຊິມາສັບມັນ ເວົ້າງ່າຍໆຊະເນາະນ້ອງ. ໂດຍ ບ່ອນໃດທີ່ແບບວ່າມັນຕາຍ ມັນລົ້ມ ມັນທີ່ວ່າມັນບໍ່ຕິດ ເພິ່ນກໍຊິເອົາມາຊຳໃສ່ອີກ. ໂດຍ ເນາະ ຖ້າປູກໄປແລ້ວມັນຫ່າງໆນີ້ ມັນກໍເສຍແຮງເປົ່າເດ້ນີ້ເນາະ. ບັດຍາມກົ້ນມັນເດ້ຊະນ້ອງ ໃຜອັນມາກົ້ນຊ່ອຍເຈົ້າ? ເອົາແຮງ. ເອົາແຮງ. ເອີ ມື້ວານນີ້ກໍໄປສົ່ງແຮງເຂົານະ. ເນາະ ເຖິງເຮົາຊິບໍ່ມີເງິນມີຄຳຈ້າງເພິ່ນ ກໍສົ່ງແຮງເອົາພີ່ນ້ອງເນາະ ເພິ່ນມາຊ່ອຍເຮົາ. ໂດຍ ເຮົາກໍກັບໄປຊ່ອຍເພິ່ນຄືນ. ໂດຍ ນະ. ຈັ່ງເປັນຈັ່ງຊີ້ ໄປຕະຫຼອດເລີຍ ເວົ້າເຮົາຜູ້ດຽວ ແບບວ່າບໍ່ໄດ້ຢູ່ເຮືອນຢູ່ຊານນະ. ຄື FC ທຸກຄົນວ່າ ເຂົາຖາມຢູ່ ໂດຍ ວ່າທຳໄມສອນຈຶ່ງເມືອວ່າ ຈົນຢາກຊິຮອດຄ່ຳ ປະມານ 4 ໂມງ. ໂດຍ ກໍເມືອສ່ຳນັ້ນແລ້ວ ເພາະລາວສົ່ງແຮງເຂົາ. ລາວກໍ FC ຖາມມາໃນເຟສບຸກບໍ່ນ້ອງ? ໂດຍ ນ້ອງເພິ່ນອາດຊິສື່ສານອອກມາບໍ່ຖືກພີ່ນ້ອງເນາະ ແຕ່ວ່າຄືນ້ອງເພິ່ນ ຄວາມໝາຍນ້ອງເພິ່ນນີ້ວ່າ FC ຖາມວ່າເປັນຫຍັງຄືກັບຄ່ຳປະມານນີ້ເນາະ ແລະນ້ອງຊອນກໍຕອບໄປວ່າ ນ້ອງບໍ່ຈັກຄວາມເວົ້າຫັ້ນນະ ວ່າກັບຄ່ຳກໍເພາະວ່າເຮົາໄປສົ່ງແຮງເພິ່ນເນາະ ທີ່ເພິ່ນທີ່ເຮົາຊີ້ນະ ແມ່ນບໍ່ນ້ອງ? ໂດຍ ແມ່ນ. ໂອ້ ນ້ອງເພິ່ນພັກເຊົາເມື່ອຍຈັກໜ້ອຍກ່ອນພີ່ນ້ອງ ຊິໃຫ້ທາງນ້ອງຊອນເພິ່ນພາຍ່າງເລາະເບິ່ງເນາະ ພີ່ນ້ອງເອີຍເນາະ. ຊິໃຫ້ນ້ອງຊອນເພິ່ນພາເລາະເບິ່ງກ່ອນພີ່ນ້ອງເນາະ. ເຊົາຫາຍເມື່ອຍແລ້ວບໍ່ນ້ອງ? ໂດຍ ໄດ້ຢູ່ບໍ່? ໄດ້. ໂອ້ ນ້ອງເພິ່ນຍັງເມື່ອຍຢູ່ເດ້ພີ່ນ້ອງເນາະ. ເອົາ ຕັ້ງວ່າຍ່າງເລາະໄປເບົາໆກໍໄດ້ເນາະ. ໂດຍ ມາຈັກໜ້ອຍຈັ່ງຂົນລົງເນາະ. ພໍດີແຫຼະ ບ່າວບຸນເພິ່ນຊິແວະວຽນເຂົ້າມາຫາອີກຢູ່ພີ່ນ້ອງເນາະ ເພາະແລ້ວວຽກແລ້ວງານແລ້ວ. ໃສນ້ອງຍ່າງກ່ອນເບິ່ງຢູ່ ໄປທາງໃດ ມັນບໍ່ມີອັນລູກບອກລູກບອມບໍ່? ບໍ່ມີ ເພາະວ່າເພິ່ນໄຖເລີຍເນາະ. ໂອ້ ຢ້ານຢູ່ເດ້ພີ່ນ້ອງເນາະ. ນີ້ກໍຕົ້ນບົກນີ້ກໍຄືຮອດນີ້ເນາະນ້ອງເນາະ. ໂດຍ ຮອດລິມນີ້ເລີຍກະເລັງມາໃສ່ຕົ້ນບົກນີ້. ໂດຍ ເນາະ ນີ້ມັນຕາຍແລ້ວກໍປູກຄືນ. ອໍ ອັນນີ້ຂອງເຈົ້າບໍ່ນີ້? ໂດຍ ຮອດໃສອັນດິນເຈົ້າຫະ? ຮອດຊີ້. ອັນນີ້ຄືມັນຕາຍພີ່ນ້ອງເນາະນີ້. ຖອນອອກໄດ້ບໍ່ນ້ອງຊອນອັນນີ້? ໄດ້ ຕາຍແລ້ວພີ່ນ້ອງເນາະນີ້. ທີ່ວ່າເລືອກຕັດເອົານະ ແຕ່ແນວດີໆມັນນະ ອັນທີ່ມັນຕາຍແລ້ວ ຄືເຮົາມາສຽບມັນກະເມື່ອຍ. ໂດຍ ຊື່ໆເນາະ. ເຮົາຂຶ້ນມານີ້ບໍ່ ທີ່ດິນເຈົ້ານ້ອງ? ໂດຍ ນີ້ຮອດບ່ອນນີ້ ຮອດຕົ້ນໄມ້ຕົ້ນນັ້ນ. ໂດຍ ແລ້ວກໍລົງໄປຮອດທາງພຸ້ນບໍ່? ໂດຍ ອໍ ນີ້ກໍຂຸມ ຈັກຊິໄດ້ຫຍັງ. ໃສຂຸມ ພາໄປເບິ່ງ. ນີ້ ຂຸມຫຍັງນີ້? ຂຸມບອມບໍ່? ຂຸມບອມ ຂຸມບອມແຕ່ກີ້ຫັ້ນ. ໂດຍ ນ້ອງເອີຍ ເອົ້າ ນີ້ແຫຼະ ນ້ອງເອີຍເນາະ. ບໍ່ ມັນບໍ່ມີລົງເຫຼືອບໍ່ນ້ອງ? ໂອ້ ເຮັດໜອງປາພໍດີເລີຍນີ້ເນາະ. ຖາງອອກ ຖາງອອກແລ້ວກໍທຳຄວາມສະອາດປາກບໍ່ໜ້ອຍເນາະ. ນ້ຳມັນຢູ່ໄດ້ຫຼາຍປີບໍ່ ນ້ຳນີ້? ບໍ່ ບໍ່ໄດ້ຢູ່ຫຼາຍປີ. ເນາະ ຮອດນີ້ເນາະ ຂອງເຈົ້າເນາະ. ໂດຍ ຮອດຕົ້ນໄມ້ຕົ້ນນັ້ນ. ໂດຍ ລົງມານີ້ ໂດຍ ຮອດຕົ້ນບັກບົກ. ໂດຍ ປຸບ ບັກບົກໂຕນີ້ ບົກໂຕນີ້ພີ່ນ້ອງເນາະ. ໂດຍ ປຸບ ແລ້ວກໍຊັດລົງຖະໜົນເລີຍ. ໂດຍ ໂອ້ ຮອດບໍ່ໄລ່ໜຶ່ງນີ້? ເສດຖີພາຍພາກໜ້າຕົວະນີ້ເນາະ. ເນາະ ພີ່ນ້ອງ ກະດິນເພິ່ນກະຍັງບໍ່ເປັນລາຄາເນາະ ຊ່ຳນີ້ກະໄດ້ ຕ້ອງພຸ້ນແຫຼະ ຈ້າງເພິ່ນໄຖໃຫ້ບໍ່ນ້ອງອັນນີ້? ຢືມເງິນເຂົາ ແລ້ວກໍສົ່ງແລ້ວເງິນເຂົາ. ເງິນນະສົ່ງຮຽບຮ້ອຍເນາະ. ໂດຍ ແລ້ວກໍຂາຍມັນໄດ້ 10 ລ້ານ ແລ້ວກໍສົ່ງເງິນຄ່າເຂົ້າພອດໃຫ້ປີນັ້ນນະ 9 ລ້ານ. ສົ່ງເງິນພອດ 9 ລ້ານ ເຫຼືອລ້ານໜຶ່ງ. ໂດຍ ເຫຼືອລ້ານໜຶ່ງກໍຊື້ເຂົ້າກິນ. ຊື້ເຂົ້າກໍໄດ້ກະສອບດຽວຊ້ຳ. ໂດຍ ເຫຼືອຢູ່ 3 ແສນ. ໂດຍ 3 ແສນ ແລ້ວກໍໃສ່ນ້ຳມັນລົດ ແລ້ວປູກມັນຕໍ່. ໂອ້ ເນາະ ພີ່ນ້ອງເນາະ ຄືວ່າລະບົບໝູນວຽນຫັ້ນນະ. ໂດຍ ແຕ່ວ່າໜີ້ຄ່າພອດເຂົານີ້ ປີນີ້ບໍ່ໄດ້ຈ່າຍບໍ່ບັດນີ້? ຈ່າຍແລ້ວ ປີນີ້ນະ. ແມ່ນ ຄ່າພອດເທົ່າໃດ 3 ລ້ານ. ໂອ້ 3 ລ້ານ 6. ຄືວ່າພອດແລກໆນີ້ມັນກໍຊິແພງແດ່ເນາະ. ໂດຍ ອໍ ພອດປັບໜ້າດິນເພື່ອຊິປູກມັນນະ 9 ລ້ານບາດ. ເອີຍ ຂໍໂທດຂໍອະໄພພີ່ນ້ອງ 9 ລ້ານກີບເນາະ ຕົກເປັນເງິນອັນ ໂອ້ ກະເກືອບ 20,000 ຢູ່ເດ້ພີ່ນ້ອງ 20,000 ພຸ້ນແຫຼະເນາະ. ໂດຍ ຖ້າເຂົາຢືມ ເຈົ້າຢືມລ້າໆ ໃຜຊິໃຫ້? ແມ່ນແລ້ວ ໂຕຂະຫຍັນເຂົາໃຫ້ຢືມດອກເງິນເຂົາ. ຖ້າວ່າຄົນບໍ່ຂະຫຍັນນີ້ 9 ລ້ານເພິ່ນບໍ່ກ້າໃຫ້ຢືມພີ່ນ້ອງ ລະລ້ານລະໃດຍັງຄິດແລ້ວຄິດອີກເນາະ. ເພາະວ່ານ້ອງເພິ່ນເປັນຄົນຂະຫຍັນ ເພິ່ນຈຶ່ງກ້າໃຫ້ຢືມ ປະມານນີ້ຫັ້ນນະພີ່ນ້ອງເນາະ. ໂດຍ ໂທ້ ເດ້ຜູ້ ໂອ້ ໂອ້ ປອດຢູ່ໃນ ປອດຢູ່ໃນເນາະ. ໂອ້ FC ເຂົ້າມາຫຼາຍອີ່ຫຼີພີ່ນ້ອງເນາະ. ໄປໆ ອອກໄປຫາຕ້ອນຮັບທາງ FC ເພິ່ນອີກກ່ອນພີ່ນ້ອງເນາະ. ພານ້ອງເພິ່ນນັ່ງເວົ້ານີ້ກໍດົນເຕີບເລີຍໄດ໋ນີ້ເນາະ. ໂທ້ ພີ່ນ້ອງເນາະ ແລະທີ່ດິນທີ່ດອນເພິ່ນກໍ ທີ່ດິນດອນຕອນຫຍ້ານ້ອງເພິ່ນກໍເນາະ ນ້ອງເພິ່ນກໍບໍ່ໄດ້ຢູ່ຊື່ເດ້ ແຕ່ລະມື້ແຕ່ລະເວັນກໍໄດ້ເນາະ. ໂທ້ ນ້ອງເພິ່ນກໍເມື່ອຍແລ້ວພີ່ນ້ອງເນາະ. ເນາະ ນັ່ງ ຫວັງວ່ານ້ອງເພິ່ນຄືຊິບໍ່ເປັນລົມເປັນແລ້ງໄປຊະກ່ອນພີ່ນ້ອງເນາະ. ເນາະ ຍ່າງເລາະນີ້ແຫຼະ ມາໜ້ອຍໜຶ່ງ ມີຄົນຄອມເມັນວ່າ ເປັນຫຍັງເຈົ້າເປັນໄຂ້ຄືໜັກແທ້? ຫຼາຍຄອມເມັນ. ເພິ່ນອາດຊິເວົ້າມາໃນທຳນອງທີ່ແບບວ່າ ໂດຍ ຖາມແບບວ່າດ້ວຍຄວາມເປັນຫ່ວງຫັ້ນແຫຼະເນາະ ນ້ອງເນາະ. ໂດຍ. ເຮົາຕ້ອງຄິດຈັ່ງຊັ້ນເນາະນ້ອງເນາະ ໂດຍ ເພາະວ່າບາງທີອັນ ເພິ່ນພິມມາ ເຮົາອ່ານແລ້ວເຮົາໃຊ້ສຳນຽງ ໂດຍ ຫຼືວ່າທຳນອງບໍ່ຖືກ ມັນກໍຊິເປັນຜົນຮ້າຍຕໍ່ເຮົາໄດ໋. ໂດຍ ນີ້ ເນາະ ອັນຜູ້ໃຫຍ່ເພິ່ນ ໂດຍ ອາດຊິຖາມວ່າ ເຈົ້າຄືເປັນໄຂ້ແຮງແທ້ນ້ອງຊອນ ຊີ້ນະ. ໂດຍ ເປັນໄຂ້ແຮງ ແລະເຮັດວຽກແບບວ່າບໍ່ໄດ້ພັກຜ່ອນ ມັນໜັກເກີນ ເນາະ. ຫຼັງຈາກອັນຊຳມັນເສັດຮຽບຮ້ອຍປຸບ ກະຊິມາຖາງຫຍ້າ ໃຊ່ ເສຍຫຍ້າ ໃຊ່ ເສຍຫຍ້າພີ່ນ້ອງເນາະ ເສຍຫຍ້າອັນຕາມຮ່ອງມັນເພິ່ນຫັ້ນນະ. ໂດຍ. ເພາະວ່າມັນຫຍ້າຂຶ້ນມັນກໍບໍ່ໄດ້ເດ້ເນາະ ເສຍແຮງເຮົາຊື່ໆເດ້ເນາະນ້ອງ. ໂດຍ. ຖ້າເຮົາບໍ່ໄດ້ເຮັດຫຍ້າ ມັນຮົກຫຍ້ານີ້ກໍພໍແຮງອີກແລ້ວ ບໍ່ໄດ້ ມັນຂາຍຄືເກົ່າຫັ້ນແລ້ວ ຊ່ຳປູກລ້າໆແລ້ວ. ຊ່ຳປູກມັນຫຼິ້ນ. ໂດຍ. ເນາະ ນີ້ແຫຼະ ປູກມັນຫຼິ້ນແລ້ວ ໂຕບໍ່ໄດ້ເສຍຫຍ້າຄືເກົ່າ. ເຮັດວຽກຕະຫຼອດ ເວົ້າງ່າຍໆຊະພີ່ນ້ອງເນາະ. ເຮັດຄວາມສາມາດ ຖ້າມັນໄດ້ລະ ມັນໄດ້ຫຼືບໍ່ໄດ້ກໍສູ້ຕໍ່ໄປ ສູ້ຕໍ່ໄປ ສູ້ດ້ວຍທີ່ໃຈທີ່ເຮົາມີ ສູ້ດ້ວຍນ້ຳຕາທີ່ເຮົາມີ. ໂອ້ຍ ເອົາມາຫຍັງນ້ຳຕາ ມັນເມື່ອຍບໍ່ນ້ອງ? ມັນເມື່ອຍ ເມື່ອຍ ມີນ້ຳຕາ. ໂດຍ. ສູ້ເອົາແຫຼະເນາະ ເຮົາລູກຜູ້ຊາຍ ບໍ່ໃຫ້ຜູ້ອື່ນເຫັນໄດ້ ນັ່ງໄຫ້ໃນປ່າມັນໄດ້. ໂດຍ. ເຮົາອັນແບບວ່າ ແຕ່ ແຕ່ບໍ່ໃຫ້ເຂົາເຫັນໃຈເຮົາ ບໍ່ໃຫ້ເຮົາໄຫ້ ບໍ່ໃຫ້ລະເຂົາເຫັນຫຼັງນ້ຳຕາເຮົາ. ໄຫ້ຜູ້ດຽວ. ໂດຍ ແລ້ວກໍສູ້ຕໍ່ໄປ ເນາະ. ໂດຍ. ຊີ້ແຫຼະພີ່ນ້ອງເອີຍເນາະ ຖ້າວ່າຊິໃຫ້ນ້ອງເພິ່ນໄປຢູ່ບ່ອນອື່ນບ່ອນໄກ ໄປເຮັດວຽກຢູ່ໄທ ໃຜຊິເບິ່ງຊິແຍງໄຮ່ສວນໃຫ້ເພິ່ນພີ່ນ້ອງເອີຍເນາະ. ອ້າຍເພິ່ນກໍມີທີ່ຂອງຕົວເອງ ພໍ່ປັນໃຫ້. ໂອ້ ທີ່ເພິ່ນນີ້ກໍຖືວ່າຫຼາຍເດ້ພີ່ນ້ອງເນາະ. ທາງອັນພີ່ນ້ອງລາວເຮົາ ທາງອັນທາງເໜືອນີ້ເນາະ ມີທີ່ຫຼາຍກໍຈິງ ແຕ່ວ່າທີ່ຍັງບໍ່ເປັນລາຄາເນາະ. ບາງທີທີ່ກໍຍັງບໍ່ເປັນຂອງຕົວເອງຊ້ຳເນາະນ້ອງ. ໂດຍ. ເປັນແບບວ່າພາກລັດເພິ່ນໃຫ້ພັກໃຫ້ເຊົ່າ ຫຼືແນວໃດ ທາງບ່າວເຜິ້ງກໍບໍ່ຮູ້ເນາະ. ເວົ້າອາດພາດພິງໄປກໍຂໍໂທດຂໍອະໄພພີ່ນ້ອງເນາະ. ໂດຍ. ຖ້າບໍ່ໄດ້ພາດພິງດອກ ຖືວ່າຮູ້ເທົ່າບໍ່ເຖິງການກໍແລ້ວກັນເນາະ. ຈັກ ໂດຍ ບ່າວເຜິ້ງກໍຊິອະທິບາຍແນວໃດ. ໂດຍ. ກະຊິຕາມເຫດການນັ້ນນີ້ແຫຼະພີ່ນ້ອງເນາະ ວ່າ ໂດຍ ນ້ອງເພິ່ນກໍຢູ່ເມືອງຊີ້ເນາະ. ພີ່ນ້ອງເນາະ ທາງບ່າວບຸນ ທັງບຸນສາລະວັນ ແລ້ວກໍທັງບ່າວບຸນບ້ານປ່າ ກໍມາ ເຂົ້າມາຫາແລ້ວພີ່ນ້ອງເນາະ. ເອົາ ມາ ປອດຢູ່ໃນ ມາເອົາມັນລົງ ປອດຢູ່ໃນ. ກໍຊິວ່າແນວນັ້ນ ມາເອົາລົງເບິ່ງຢູ່ນີ້ ເຮັດເປັນຢູ່ບໍ່? ເຜື່ອພາຍພາກໜ້າໄດ້ໄປປູກມັນເດ້ເນາະ ພີ່ນ້ອງເອີຍ. ໂອ້ຍ ນີ້ແຫຼະ ນ້ອງເພິ່ນກໍໄດ້ຕັດມັນ. ໂດຍ. ຕັດມັນແລ້ວ ແລ້ວກໍເອົາໄປຊຳມັນໃສ່ເນາະ. ໂອ້ ຫິວເຂົ້າຫິວນ້ຳ ບອກເດີນ້ອງ ຊິພາໄປກິນ. ໂດຍ. ສົດເຂົ້າປຽກຮ້ອນໆເນາະ. ໂດຍ. ມັກກິນຢູ່ບໍ່ເຂົ້າປຽກ? ມັກຢູ່ ແຕ່ບໍ່ມີເງິນ. ໂອ້ ເນາະ ກໍຢູ່ແບບນີ້ ຢູ່ແບບນີ້. ໂດຍ. ຊື້ລາບຊື້ກ້ອຍມານັ່ງກິນນີ້ກໍຄັກຢູ່ເດ້ນີ້ເນາະ. ໂດຍ. ບັນຍາກາດ ທາງອັນພາກເຮົາພັດຢາກຫາບັນຍາກາດແບບນີ້ພີ່ນ້ອງເນາະ ຢູ່ໄຮ່ ໂດຍ ຢູ່ດົງ ຢູ່ປ່າ ຢູ່ເຂົາ ນັ່ງກິນເຂົ້າແຊບ. ທາງອັນ ທາງເຮົາຄິດຫັ້ນນະ ທາງນ້ອງເພິ່ນພັດ ມັນມີແຕ່ຄວາມເມື່ອຍ ນ້ອງເພິ່ນວ່າເນາະ. ໂດຍ. ຊີ້ແຫຼະ ຊີວິດຄົນເຮົາມັນບໍ່ຄືກັນປານໃດເນາະ. ໂດຍ ມັນຕ່າງກັນ ຕ່າງກັນ. ເພາະ ແມ່ນ ລາວບໍ່ມີ ລາວກໍສູ້ຕໍ່ໄປ. ແມ່ນນ້ອງເອີຍ. ເພື່ອທາງຂ້າງຫຼັງຍັງມີຄົນທີ່ມາເບິ່ງມາແຍງລາວ. ຍັງມີຄົນມາກຳລັງໃຈໃຫ້ລາວ. ທາງນ້ອງສອນນີ້ຖິ້ມບໍ່ນະ? ໂດຍ. ໂອ້ ປາຍນ້ອຍໆ ມີແຕ່ວ່າບໍ່ໄດ້ຫຼາຍ ກໍບໍ່ຈັກຂ້ອຍຕັດນີ້ເນາະ. ມັນເປັນງາມ ເປັນງາມ ຕັດຖິ້ມນີ້ນະ ມັນແມງ ສ່ຽງຄືກັນໄດ໋ເນາະ. ສົມມຸດເຮົາປັກໄປຈົນເບິດໄຮ່ໜຶ່ງ ແລ້ວພັດມັນຕາຍເບິດນີ້ກໍໄປປັກໃໝ່ອີກ ແມ່ນບໍ່ນ້ອງ? ໂດຍ. ຄັນຊັ້ນນີ້ກໍ ສ່ຽງລະ ບໍ່ໄດ້ກິນເດ້ພີ່ນ້ອງ ບໍ່ໄດ້ເງິນ. ຄັນມັນຕາຍ 900 ກີບ ບໍ່ໄດ້ເງິນ ແບບຄືເຮົານີ້ມັນຕາຍໝົດນີ້ ຊິໄດ້ຫຍັງ ນ້ອງ? ມັນຈຶ່ງຕາຍ ມັນ ຂາຍ ເປັນນຳມັນ ມັນຫ່ຽວບໍ່ ຫຼືເປັນນຳໃດມັນຈຶ່ງຕາຍ? ມັນແບບວ່າມັນບໍ່ດີ. ອໍ ຮາກມັນເນົ່າ. ໂດຍ. ລຳມັນເນົ່າພີ່ນ້ອງເນາະ. ນີ້ລຳມັນເປັນແບບນີ້ນີ້. ນີ້ ນີ້ສ່ຽງເດ້ນີ້. ໃຊ່ນ້ອງເບິ່ງຢູ່ ນີ້ ມັນເປັນຮູມັນແບບນີ້. ນີ້ມັນດຳໆ ຈັ່ງຊີ້. ໂດຍ. ຄືວ່າອັນຈັກຊິເອີ້ນວ່າແມງ ຫຼືວ່າມັນເລີ່ມຊ້ຳແລ້ວພີ່ນ້ອງເນາະ. ໂດຍ. ມັນປັກໄປມັນກໍບໍ່ຕິດ. ໂດຍ. ຖ້າວ່າຂາວໆແບບນີ້ໄດ້ເນາະນ້ອງເນາະ ນີ້. ໂດຍ ໄດ້ແບບນັ້ນ. ນີ້ ອັນນີ້ໄດ້ນີ້ ອັນນີ້ໄດ້ ຄືວ່າຍັງໃໝ່ຢູ່ມັນກໍເນາະ. ເຖິງວ່າເພິ່ນຈຶ່ງຕັດໄປແລ້ວ ເພິ່ນເອົາໄປຊັກໃສ່ດິນໄວ້ ຊິໃຫ້ມັນອອກໃບອອກຫຍັງ ກໍຄືຍັງຄືເກົ່າເນາະ. ແຕ່ກໍບໍ່ສະເໝີໄປໃດ ບາງທີມີໃບຢູ່ ແຕ່ວ່າມັນເລີ່ມເຊື້ອລາເລີ່ມກິນຂຶ້ນມານະ. ໂທ້ ພີ່ນ້ອງເນາະ ໄຄແນ່ມື້ນີ້ບໍ່ແດດເນາະນ້ອງສອນເນາະ. ໂດຍ. ຖ້າວ່າແດດນີ້ ໂອ້ຍ ຢາກຊິໄຫ້ແລ້ວແຫຼະ. ພີ່ນ້ອງເນາະ ນີ້ແຫຼະ ຕາມຕິດຊີວິດນ້ອງສອນ EP 2 ພີ່ນ້ອງເນາະ. ທາງບ່າວເຜິ້ງກໍບໍ່ຈັກຊິຖ່າຍທຳຫຍັງໃຫ້ພີ່ໃຫ້ນ້ອງເບິ່ງ ກໍມີແຕ່ມາໄຮ່ມາສວນໃຫ້ປ້າລຸງເບິ່ງເນາະ ເພາະວ່າປ້າລຸງເພິ່ນກໍຢາກເບິ່ງຢາກຮູ້. ແຕ່ວ່າຍັງມີອີກສວນໜຶ່ງບໍ່ນ້ອງ? ຍັງສວນກ້ວຍ ຍັງສວນກ້ວຍ. ໂດຍ. ໂອ້ ພໍ່ຄ້າທີ່ດິນຕິນີ້ ບໍ່ແມ່ນເນາະ. ໂດຍ. ເສດຖີທີ່ດິນ. ບໍ່ແມ່ນເສດຖີ ພຸ້ນເຂົາ ທີ່ດິນເຂົາໝົດຢູ່ພຸ້ນ. ໂອ້ ເຫັນເຂົາເຮົາໜ້ອຍດຽວນີ້ ຫາກະເຮັດກໍບໍ່ພໍຊ້ຳ ຊິປູກເຂົ້າກໍບໍ່ມີ. ແຕ່ຂອງເພິ່ນມີບ່ອນປູກເຂົ້າບໍ່ເນາະ? ໂດຍ. ແຕ່ຕາມຈິງດິນນີ້ປູກເຂົ້າໜ້າຊິງາມ ແຕ່ວ່າຄືວ່າແຫຼະພີ່ນ້ອງເນາະ ນ້ຳບໍ່ມີເດ້. ແບັດບ່າວເຜິ້ງກໍເບິດ ອຸນຫະພູມກໍສູງບາດນີ້ ໃກ້ຊິໄດ້ເວລາລາພີ່ລານ້ອງແລ້ວພີ່ນ້ອງເນາະ. ບໍ່ຢາກໄກຈາກເຈົ້າ ເວລານັ້ນພັດໄຫຼມາ ເນາະນ້ອງສອນ. ໂດຍ. ເນາະ ເອົ້າ ຈັ່ງໃດອ້າຍກໍເອົາໃຈສູ້ນ້ອງເອີຍເນາະ. ທາງອ້າຍກໍບໍ່ໄດ້ມັ່ງມີສີສຸກພິສັງພິລຶກມາກມາຍດອກພີ່ນ້ອງເນາະ ຫາກພໍຢູ່ພໍກິນຢູ່ເນາະ. ໂດຍ. ເຮົາບໍ່ເຮັດກໍບໍ່ມີອີ່ຫຼີເດ້. ໂດຍ. ເບິ່ງທາງອ້າຍກໍມື້ກ່ອນແດ່ໜ້ອຍ. ໂດຍ. ຈາກບ້ານຈາກເມືອງໄປຕັ້ງແຕ່ອາຍຸ 11 ປີ. ໂດຍ. 11 ປີ ດຽວນີ້ກໍ ຂ້ອຍເລີ່ມເຮັດວຽກ 4 ປີຂຶ້ນໄປ. ອາຍຸ 4 ປີເລີຍ ຮູ້ຈັກເຮັດວຽກເລີຍ. ໂດຍ. ສ່ວນເຂົາຫັ້ນຢູ່ເຮືອນ ສ່ວນຂ້ອຍວ່າ ໂອ້ຍ ເປັນຫຍັງເຈົ້າຄືຈ້ອຍ ເຂົາຖາມເຮົາ. ຖາມນ້ອງນີ້ບໍ່? ໂດຍ. ເຈົ້າສູບຢາບໍ່? ຂ້ອຍກໍບໍ່ຕອບຫຍັງ. ເພາະວ່າເຮົາບໍ່ໄດ້ເຮັດ. ໂດຍ. ດີແລ້ວນ້ອງ ບໍ່ຕ້ອງໄປຕອບໂຕ້ໃຜ. ແຕ່ບິດຫັ້ນເຮົາຂຸດເຫັນ ໝົດນີ້ເຮົາຂຸດ ຂຸດໃສ່ມືນີ້. ບໍ່ໄດ້ໃຊ້ ຍັງບໍ່ມີເງິນຈ້າງເຂົາ ເຂົາຍັງບໍ່ເຫັນເຮົາເຮັດວຽກເຮັດງານ ເຂົາບໍ່ກ້າໃຫ້ຢືມເງິນເນາະ. ໂດຍ. ກໍເຮົາບໍ່ກ້າແດ່ເຫັນ ແຕ່ກີ້ຫັ້ນບໍ່ກ້າ 4 ຂວບ ເຮົາເວົ້າ 4 ປີ ວ່າອາຍຸ 4 ປີກໍຢາກຊິໄປຢືມເງິນເຂົາ ໃຜຊິໃຫ້ ເນາະ. ໂອ້ ແມ່ນແນ່ນອນເລີຍ. ບັດນີ້ ຄັກແລ້ວ ຄັນວ່າຄົນຮູ້ຈັກອີ່ຫຼີອີ່ຫຼໍເນາະ. ໂດຍ. ເຂົາເຫັນເຮົາເຮັດວຽກເຮັດງານຈັ່ງຊີ້ ເພິ່ນກໍກ້າໃຫ້ຢືມພີ່ນ້ອງເນາະ ເພາະວ່າເຮົາມີຄວາມຮັບຜິດຊອບສູງ ເນາະ. ໂດຍ. ຜູ້ໃຫຍ່ເພິ່ນເຫັນກໍ ຄັນຢືມກໍດອກເບ້ຍ. ດອກເບ້ຍລ້ານໜຶ່ງເທົ່າໃດເພິ່ນໄລ່ເນາະ? 10 ລ້ານຕໍ່ 13 ລ້ານ. 10 ລ້ານຕໍ່ 13 ລ້ານ. ໂດຍ. ອໍ ລ້ານລະ 3 ເປີເຊັນ. ໂດຍ. ປະມານນີ້ນະພີ່ນ້ອງເນາະ. ເຮີ້ຍ ລ້ານລະ 30 ເປີເຊັນບໍ່ ຈັ່ງຊິຖືກ? ໂດຍ. ໜ້າຈະ 30 ຫຼື 10 ນີ້ແຫຼະພີ່ນ້ອງເນາະ. ປີໜຶ່ງໃຫ້ເລີຍໄດ໋ ຄັນເວັດນັ້ນກໍໄລ່ຂໍຂຶ້ນອີກ. ບໍ່ກ້າຢືມ ຢືມໜ້ອຍຊື່. ຢືມ 4 ລ້ານຕໍ່ 5 ລ້ານ. 4 ລ້ານຕໍ່ 5 ລ້ານ. ໂດຍ. ໂອ້ ຢືມໜ້ອຍກໍດອກແພງຄືກັນພີ່ນ້ອງເນາະ. ໂດຍ. ຄືວ່າແຫຼະ ລະບົບແບບນີ້ຍັງບໍ່ທັນມີທາງບ້ານເຮົາພີ່ນ້ອງເນາະ ລະບົບແບບວ່າເງິນກູ້ແບບເຖື່ອນນີ້ນະ ເຮົາກໍເວົ້າຫຼາຍກໍບໍ່ດີພີ່ນ້ອງເນາະ. ໂດຍ. ເຮົາພໍໃຈຢືມ ເພິ່ນກໍເຕັມໃຈໃຫ້ພີ່ນ້ອງເນາະ. ໂດຍ. ເຈົ້າຍອມຮັບໃນຂໍ້ຕົກລົງ ເຮົາຕ້ອງເອົາໂສະໂນດທີ່ດິນໄປຈຳກັບເພິ່ນບໍ່? ບໍ່. ເພາະວ່າຍັງບໍ່ມີໂສະໂນດບໍ່ນ້ອງ? ບໍ່. ບໍ່ໄດ້ເອົາກໍຢ່າ ເຂົາບອກວ່າຄັນໂຕບໍ່ໄດ້ໃຫ້ເງິນກໍເຂົາເຮັດທີ່ດິນເຈົ້ານີ້. ຈັກປີ ຈັກປີໂຕ. ເຂົາ ສົມມຸດວ່າເຈົ້າບໍ່ມີເງິນໃຊ້ ເຂົາກໍຊິມາປູກມັນໃສ່. ໂດຍ. ຫຼືວ່າມາເຮັດຢ່າງອື່ນໃສ່. ໂດຍ. ໂອ້ ເຂົາເຮັດທີ່ດິນເຈົ້າ. ກໍແລ້ວ ບໍ່ ເຂົາບໍ່ໄດ້ເວົ້າຫຍັງ ເຂົາຮູ້ວ່າເຈົ້າໄດ້ທີ່ດິນ. ໄດ້ດຸແດ່ ຄັນໂຕກໍບໍ່ໄດ້ຂະຫຍັນກໍມີແຕ່ທີ່ດິນ ເຂົາເວົ້າວ່າຂາຍ ໂຕຢາກຊິຂາຍແຫຼະ. ຂາຍໃຊ້ໜີ້ເຂົາບາດນີ້ເນາະ. ໂດຍ. ເພິ່ນຈັ່ງຊີ້ພີ່ນ້ອງເອີຍເນາະ. ໂດຍ. ໃຄແດ່ແຕ່ນ້ອງສອນເພິ່ນ 9 ລ້ານພີ່ນ້ອງເອີຍ ຄິດເບິ່ງແມ້ ໄວລຸ້ນສ່ຳນີ້ 18 19 ປີນີ້ 9 ລ້ານ 10 ລ້ານ ເງິນນີ້ກໍວ່າໄປຕີເປັນເງິນໄທນີ້ກໍ 20,000 ຢູ່ເດ້ເນາະ ໝື່ນປາຍ 20,000 ພຸ້ນແຫຼະ ລ້ານລະ 2,000. ຂາຍມັນປີນີ້ຊິໄດ້ຫຍັງ ໄດ້ເກົ້າໂຕນ. ຟ້າວໆເນາະ ເລດເງິນແດ່ ຕ່ຳໄລ່ແດ່ 1,800 1,900 ພຸ້ນແຫຼະເນາະ ອັນລ້ານໜຶ່ງນີ້ ປະມານນີ້ 1,800 1,900 ຕີໄປກໍປະມານ 2,000 ພີ່ນ້ອງເນາະ ລ້ານໜຶ່ງຕໍ່ 2,000 ຊະເນາະ 1,000 ຕໍ່ 600,000 ໄລ່ໄປ 600,000 ຫຼື 500,000 ກໍໄດ້ເນາະ ເພາະວ່າເລດເງິນບໍ່ຄົງທີ່ ເມື່ອກ່ອນນີ້ 1,000 ນີ້ກໍບໍ່ໄດ້ແພງເດ້ ເລດເງິນນີ້ ຖືວ່າເກັ່ງເຕີບນ້ອງເພິ່ນກໍໄດ້ເນາະ 9 ລ້ານກໍ 18,000 20,000 ຕີໄປຊະພີ່ນ້ອງເນາະ 20,000 9 ລ້ານ ຕີເລດເງິນແບບຄ່າວໆໄປ 20,000 ປາຍ 22,000 20,000 ນິດໆເນາະ ແຕ່ນ້ອງໃຊ້ເຂົາໄດ້ຊະ 10 ລ້ານ. ໂດຍ. 60 ລ້ານ ຖ້າວ່າເພິ່ນບໍ່ຮູ້ຈັກ ເພິ່ນກໍຊິໄລ່ເຕັມເລີຍເນາະ. ໂດຍ. ປີດຽວບໍ່ນ້ອງໃຊ້ເຂົາ? ໂດຍ ເຂົາໃຊ້ງານແລ້ວເວົ້າ ເຂົາແບບວ່າເຮົາຢືມເງິນເຂົາ ເຂົາຢາກໄດ້ດອກເບ້ຍແຫຼະ. ແມ່ນຫັ້ນແຫຼະ. ບໍ່ແມ່ນໃຜຊິໃຫ້ຢືມລ້າໆ. ແມ່ນເນາະ. ໂດຍ. ເພິ່ນມາຟອດດິນໃຫ້ແລກໆນີ້ ແບບວ່າໜ້າດິນຍັງຂຸຂະຢູ່ ກໍຄືຟອດແລກໆ 9 ລ້ານ ເຮັດໄຮ່ໃສ່ສວນໃສ່ນາຂາຍກ້ວຍ ມາຕຸບໃຫ້ຄ່າໜີ້ຟອດ ເຮົາກໍໄດ້ຟອດດິນແລ້ວເນາະ. ໂດຍ. ປີໜ້າເຮົາກໍມາຟອດ ມັນກໍຖືກອີກ ຄືປີນີ້ນີ້ກໍ 3 ລ້ານກີບພີ່ນ້ອງເນາະ ໂດຍ ຫຼືວ່າ 6,000 ເນາະ 6,000 ບາດນີ້ຍັງຕິດໜີ້ເຂົາຢູ່ເດ້ເນາະນ້ອງ. ໃຊ້ແລ້ວ. ອັນ 3 ລ້ານນີ້ນະ. ສາມນີ້ໃຊ້ແລ້ວ ແບບເຮົາຂາຍມັນໄດ້ 9 ລ້ານປີນີ້ ແລ້ວກໍຊື້ເຂົ້າ ແລ້ວກໍແປງລົດ. ເຂົ້າທີ່ກະສອບຢູ່ເຮືອນຫັ້ນ ຊື້ສີ່ກະສອບ ຫ້າກະສອບ. ເຂົ້າເປັນເຂົ້າເປືອກເນາະ. ໂດຍ. ເຂົ້າເປັນເຂົ້າສານກໍຫ້ອຍເງິນລ້ານໜຶ່ງໄດ້ເປົາໜຶ່ງໜຶ່ງ. ເປົາໜຶ່ງ 300,000 400,000. ເພິ່ນເອົາມາຂາຍບໍ່ ຫຼືໄປຊື້ໂຮງສີເພິ່ນເນາະ? ເພິ່ນເອົາໄປຂາຍຢູ່ບ້ານນີ້. ເມື່ອກ່ອນພີ່ນ້ອງເນາະ ທາງອັນບ້ານບ່າວເຜິ້ງເພິ່ນຊິຮັບຊື້ເຂົ້າ ແລ້ວເພິ່ນໃສ່ລົດໃຫຍ່ຂີ່ຂຶ້ນມາເລາະຂາຍແຖວນີ້ນີ້ແຫຼະ ໃສ່ລົດຫົກລໍ້ເນາະ. ໂດຍ. ຫາຍເປັນກະສອບມາແລ້ວມາຂາຍຢູ່ທາງນີ້ເນາະ ແຕ່ກີ້ຮູ້ແລ້ວຊັ້ນ ເພິ່ນກໍຊິມີເດັກຕິດລົດແບກກະສອບເຂົ້າໃຫ້ເຮືອນນັ້ນເຮືອນນີ້ຊີ້ນະພີ່ນ້ອງເນາະ. ເພິ່ນເປັນຄົນອັນແຖວອັນນີ້ແຫຼະ ລົງໄປໜ້ອຍໜຶ່ງນີ້ນະ ແຖວອັນພະລານ ເລີຍພະລານຂຶ້ນມານີ້ເນາະ. ໂດຍ. ເມືອງພີນ ແຖວເມືອງພີນນີ້ແຫຼະເນາະ. ໂອ້ ແຖວເທສະໝວກ ປະມານນີ້ເນາະ ຄົນນະ ແລະພີ່ນ້ອງເອີຍເນາະ ສູ້ຊົນເອົານ້ອງເອີຍ. ໂດຍ. ຄົນຂະຫຍັນບໍ່ມີວັນວ່າອົດຕາຍ ຈຳຄຳນີ້ໄວ້ນ້ອງເອີຍ. ໂດຍ. ເວລາເບິ່ງໂທລະສັບກໍເບິ່ງແຕ່ແນວມັນຊິມີປະໂຫຍດຕໍ່ການປູກມັນເຮົາແຫຼະເດີ. ໂດຍ. ປູກມັນໃສ່ປຸຍຫຍັງ ປູກແນວໃດ ຕັດຕອນໃດ ເບິ່ງລຳມັນແນວໃດວ່າມັນຫົວໃຫຍ່ຫົວນ້ອຍ. ໂດຍ. ແຕ່ອັນນີ້ຄືນ້ອງເພິ່ນຊິຮູ້ດ້ວຍປະສົບການ ແລະກະການສຳຜັດຂອງເພິ່ນເອງພີ່ນ້ອງເນາະ. ລາວປູກມັນມານີ້ແຕ່ອາຍຸ 4 ປີບໍ່ນ້ອງ? ໂດຍ. 4 ປີລາວກໍຮູ້ການເຮັດວຽກເຮັດງານເລີຍເນາະ. ທາງບ່າວເຜິ້ງນີ້ 4 ປີ 5 ປີນີ້ ແຕ່ວ່າຍັງອັນຫຼິ້ນຂີ້ດິນຍິງລູກແກ້ວຢູ່ບໍ່ຈັກ ພີ່ນ້ອງເອີຍເນາະ. ເມື່ອກ່ອນບ່າວເຜິ້ງກໍຖືວ່າອາຍຸ 8 9 ປີນີ້ ກໍຖືວ່າເຮັດວຽກຢູ່ນຳປ້ານຳລຸງເດ້ພີ່ນ້ອງ ເຮັດໄຮ່ໄຖນາ ໄປຊ່ອຍວຽກຊ່ອຍງານປ້າລຸງຊີ້ແຫຼະ. ພໍ່ແມ່ໄປຢູ່ກຸງເທບເນາະ ພໍບ່າວເຜິ້ງອາຍຸໄດ້ 11 ປີເນາະ ກໍເລີ່ມມີຊີວິດຢູ່ກຸງເທບພີ່ນ້ອງເນາະ. ພໍ່ແມ່ເອົາໄປຢູ່ນຳ 2 ປີ ບ່າວເຜິ້ງກໍບໍ່ໄດ້ເຮັດວຽກເຮັດງານຫຍັງ ມີແຕ່ໄປຊ່ອຍພໍ່ຊ່ອຍແມ່ເຮັດວຽກກໍ່ສ້າງເນາະ ເລັກນ້ອຍ. ແຕ່ວ່າເລື່ອງພື້ນຖານການກໍ່ສ້າງ ບ່າວເຜິ້ງກໍພໍຊິຮູ້ຢູ່ພີ່ນ້ອງເນາະ. ໂດຍ. ເພາະວ່າໄປຢູ່ກຸງເທບກໍ ໂອ້ ແຕ່ນ້ຳຍັງບໍ່ທັນຖ້ວມກຸງເທບໄດ໋ 54 53 53 54 ພຸ້ນແຫຼະ ປະມານນີ້ພີ່ນ້ອງເນາະ. ນ້ຳຖ້ວມກຸງເທບແຕ່ກີ້ນະ ແລ້ວກໍກັບມາຢູ່ມຸກດາຫານອີກ 6 ເດືອນ ແລ້ວກໍຂຶ້ນກຸງເທບໃໝ່ດ້ວຍຕົນເອງ ບາດນີ້ດ້ວຍຄົນດຽວສາຍດຽວເລີຍພີ່ນ້ອງເນາະ. ໄປສູ້ຊົນເອົາຢູ່ກຸງເທບ ກໍທ່ຽວໄປທ່ຽວມາແຫຼະ ເງິນຝາກເງິນເກັບກໍບໍ່ຄ່ອຍມີເນາະ ໄດ້ເດືອນລະພັນສອງພັນ ຝາກມາບ້ານກໍໄດ້. ບາງເດືອນກໍໄດ້ ບາງເດືອນກໍບໍ່ໄດ້ ຕໍ່ບັດສູ່ເດືອນເດ້ພີ່ນ້ອງເນາະ. ໄປສະແກ້ວບໍ່ 800 ແຕ່ກີ້ 650 ບາດ ເມື່ອກ່ອນກໍ 700 ເພີ່ມຂຶ້ນມາກໍເປັນພັນດຽວນີ້ເນາະ. ຝາກໄປກໍພັນປາຍເນາະ. ບໍ່ກ້ານັ່ງລົດຕູ້ພີ່ນ້ອງ ມັນສ່ຽງ ຄວາມສ່ຽງຫຼາຍ ເພາະວ່າໄລຍະທາງເນາະ ກໍຮູ້ຢູ່ ເພິ່ນຂັບລົດຂັບລາງ ກໍຟ້າວເຮັດວຽກເຮັດງານໃຜເພິ່ນພີ່ນ້ອງເນາະ. ມາບາດນີ້ກໍໄປຢູ່ກຸງເທບ ໂອ້ ຫຼາຍຟ້າຫຼາຍປີອີ່ຫຼີເດ້. ໂດຍ. ບ່າວເຜິ້ງກໍໄດ້. ໂດຍ. 10 ກວ່າປີໄດ້ຢູ່ພີ່ນ້ອງເນາະ. ໂດຍ. ດົນເຕີບເນາະ. ດົນນັ້ນແຫຼະ ບໍ່ວ່າດົນເຕີບ ດົນເດ້ 10 ກວ່າປີພຸ້ນ. ໂດຍ. ໄປຢູ່ກຸງເທບນະ ໄປບໍ່ໄດ້ກັບມານີ້ກໍເບິດບັດສອງຫົວເນາະ ຫົວລະ 4 ປີ ບັດ MOU. ຄືແຕ່ກີ້ຫັ້ນບໍ່ໄດ້ເຮັດຫຍັງເລີຍ. ຍັງບໍ່ຮູ້ຫຍັງເຫັນ. ປະມານ 9 ປີອາຍຸຫັ້ນ ເລີ່ມແລ້ວໄດ໋ບາດນີ້ ຢືມເງິນກໍເຂົາໃຫ້ຢືມ. ເຂົາເຫັນເຮົາເຮັດວຽກໃນໝູ່ບ້ານ ໂດຍ ຊີ້ເນາະ. ເຂົາເຫັນເຮົາຂະຫຍັນ ຄັນເຮົາຂີ້ຄ້ານແລ້ວເຂົາບໍ່ໃຫ້ຢືມ. ແມ່ນນັ້ນແຫຼະພີ່ນ້ອງເນາະ ເຮົາມີສິ່ງແລກປ່ຽນ ເພິ່ນກໍກ້າແລກປ່ຽນໃຫ້. ໂດຍ. ກະຊີວິດນ້ອງເພິ່ນກໍຊິປະມານນີ້ພີ່ນ້ອງເນາະ. ໂດຍ. ເອົາ ສຳລັບຄລິບນີ້ກໍຊິຂໍໂຕລາລົງແລ້ວພີ່ນ້ອງເອີຍເນາະ ເພາະວ່າ ໂດຍ ໃຊ້ເວລາຢູ່ກັບບ່າວເຜິ້ງນີ້ກໍນານເກີນໄປແລ້ວ. ໂດຍ. ກໍນານພໍສົມຄວນພີ່ນ້ອງເອີຍເນາະ ເວົ້າມ່ວນຫົວມ່ວນພີ່ນ້ອງເອີຍເນາະ. ໂດຍ. ເອົ້າ ກໍໃຫ້ທາງບ່າວບຸນສາລະວັນ ແລະ ທາງບ່າວບຸນບ້ານປ່າເຂົ້າມາຫຼິ້ນມາແອ່ນນຳນ້ອງເພິ່ນເນາະ ຊ່ອຍວຽກຊ່ອຍງານອີກແຮງໜຶ່ງກໍແລ້ວກັນພີ່ນ້ອງເອີຍເນາະ ເພາະວ່າມັນໃນລົດນີ້ກໍຍັງຢູ່. ໂດຍ. ເນາະ. ເອົ້າ ຄລິບນີ້ລາແລ້ວເນາະນ້ອງຊອນ. ສະບາຍດີ ສະບາຍດີ ເນາະ ຂອບໃຈປ້າລຸງ ປ້າລຸງ FC ທັງຫຼາຍ. ປ້າລຸງ FC ທັງຫຼາຍ ຂໍກົດໃຈ ກົດ Subscribe ໃຫ້ຜົມນະຄັບ. ກົດ Subscribe ກົດ Subscribe. ກົດຊັບສະໄຄຣບ ເນາະ ຊັບສະໄຄຣບເພິ່ນວ່າເນາະ. ຄັບ. ຄ່ອຍເປັນຄ່ອຍໄປນ້ອງເອີຍເນາະ. ເອົ້າ ໂດຍ ຂໍໝາກລະເບີດຄືນນ້ອງລະ. ໂດຍ. ເນາະ. ໂດຍ. ເອົ້າ ຫາກິນເຂົ້າກິນນ້ຳຈັກໜ່ອຍພີ່ນ້ອງເອີຍເນາະ. ເອົ້າ ພຸ້ນແຫຼະ ທາງອັນທີມງານນັ້ນກໍເລີ່ມຫຼັ່ງໄຫຼກັນເຂົ້າມາພີ່ນ້ອງເອີຍເນາະ. ສຳລັບຄລິບນີ້ຂໍຕົວລາລົງແລ້ວພີ່ນ້ອງເນາະ ພົບພໍ້ກັນຄລິບໜ້າເນາະ. ມື້ນີ້ກໍຢູ່ໄຮ່ຢູ່ສວນກັບນ້ອງສອນເກືອບຈະເບິດມື້ພີ່ນ້ອງເນາະ ຕ້ອງແລ່ນຂຶ້ນວຽກພຸ້ນອີກໄດ໋ນີ້ພີ່ນ້ອງເນາະ. ເນາະ ສູ້ຊົນເອົານ້ອງເອີຍເນາະ. ຫົວໄຮ່ຫົວສວນນ້ອງເພິ່ນກໍຫຼາຍເນາະ ບໍ່ໄດ້ນ້ອຍໆເດ້ນີ້ເນາະ. ເຮົາເວົ້າກັນຫຼາຍແຍກກັນຫ່າງພີ່ນ້ອງເນາະ ພົບພໍ້ກັນຄລິບໜ້າ ຄລິບນີ້ລາແລ້ວ ເອົາເປັນວ່າສະບາຍດີພີ່ນ້ອງເນາະ. ສູ້ເອົານ້ອງເອີຍເນາະ ຢ້ຽມ ພີ່ນ້ອງເອີຍເນາະ ໄປ ເຮົາກໍໄດ້.